ກູ້ໄພໄທ vs ອາຊໍ ປາກແຈ໋ວ. ໄປຊົມຄລິບກັນຄັບຜົມ. ແລ້ວກໍຢູ່ໃນກ້ອງ CCTV ວ່າຕອນນັ້ນກຳລັງເກີດເຫດການອີ່ຫຍັງ. ບໍ່ແມ່ນການເວົ້າຂຶ້ນມາລອຍໆ ໃຫ້ເບິ່ງເລີຍວ່າ ຊົມໄປດ້ວຍກັນຄັບ ເວລາທີ່ນ້ອງເຂົາຫຼິ້ນເກມ ນ້ອງເຂົາຫຼິ້ນເກມເວລາໃດ ແລ້ວໃນເວລານັ້ນໆ ໃນກ້ອງ CCTV ທີ່ຈັບໄດ້ນະ ທຸກຄົນເຮັດອີ່ຫຍັງ. ຄົນທີ່ໄປນອນຢູ່ຫັ້ນຕ້ອງສຳໜຽກວ່າ ເຈົ້າເປັນບ້າບໍ ເຖິງໄປນອນໝ່ອງຫັ້ນ ໄປເຮັດຫຍັງຢູ່ຫັ້ນ. ໝ່ອງອື່ນມີໃຫ້ເຮັດຢູ່ທົ່ວໄປ ເຈົ້າຄືບໍ່ໄປເຮັດ. ໝ່ອງອື່ນມີໃຫ້ນອນຢູ່ທົ່ວໄປ ເຈົ້າຄືບໍ່ໄປນອນ. ເຈົ້າເປັນຫຍັງຕ້ອງເລືອກໝ່ອງຫັ້ນ ແມ່ນບໍ່? ໂດຍ ສະຫຼຸບແລ້ວຄືບ່ອນທີ່ລາວຫຼິ້ນເກມເປັນບ່ອນເຮັດວຽກຂອງເຂົາ ເປັນບ່ອນເຂົາເຮັດວຽກ ແລະໃນຂະນະທີ່ລາວຫຼິ້ນເກມຢູ່ ຄືຊ່ວງທີ່ທຸກຄົນກຳລັງເຮັດພາລະກິດຢູ່. ບໍ່ແມ່ນພຽງແຄ່ເຮັດພາລະກິດ ແຕ່ກຳລັງເປັນເວລາ ເປັນເວລາຕາຍ ແຕ່ທຳຕົວ ເປັນເວລາ ເປັນເວລາຕາຍ ທຳຕົວເອງເໝືອນ ຂອງທີມທີ່ກຳລັງປະສົບເຫດ. ເຮົາກໍຢາກ ນີ້ ທີ່ຮັກຕອນນີ້ນະ ທີ່ນ້ອງເຂົາກຳລັງຫຼິ້ນເກມຢູ່ນີ້ ຂ້າງລ່າງນີ້ ເຂົາກຳລັງເກີດອີ່ຫຍັງຂຶ້ນນະຄັບ. ເຂົາກຳລັງວຸ່ນວາຍຢູ່ກັບການຊ່ອຍຊີວິດ ກຳລັງວຸ່ນວາຍຢູ່ກັບການທີ່ກຳລັງຊ່ອຍອີກສີ່ຄົນ ຕິດຢູ່ໃນຖ້ຳທີ່ນ້ຳປ່າມັນຊັດລົງມາປິດປາກຖ້ຳນີ້ນະ. ຂໍອະນຸຍາດເດີ ຕອນນີ້ເນາະ ເວລາທີ່ລາວຫຼິ້ນເກມນີ້ນະ ເປັນເວລາປະມານ 19 ໂມງ 2 ນາທີເນາະ ຄື 1 ທຸ່ມ 1 ໂມງ ເປັນເວລາ 7 ໂມງ 2 ນາທີ ແລະໃນຂະນະທີ່ລາວຫຼິ້ນເກມນີ້ເນາະ ມັນບໍ່ໄດ້ແມ່ນເວລາທີ່ເຂົາເຈົ້າພັກ. ອັນນີ້ຄືຄົນເຮັດວຽກຢູ່ໃນຖ້ຳເນາະ. ຊູມເບິ່ງເລື່ອງເວລາກ່ອນ ອັນແລກເລີຍ. ອັນນີ້ເປັນເວລາ 19 ໂມງ ແມ່ນ 12 ນາທີເນາະ. ຊູມເບິ່ງໃນໜ້າຖ້ຳ ເຂົາກຳລັງເຮັດຫຍັງກັນ ກຳລັງວຸ່ນວາຍກັນຢູ່. ແມ່ນ ເຂົາກຳລັງວຸ່ນວາຍຊ່ອຍຜູ້ປະສົບໄພຢູ່. ເຊິ່ງ ຫັນກັບມາເບິ່ງອີກມຸມໜຶ່ງບາດນີ້ ຫັນກັບມາເບິ່ງທີ່ນອນຫຼິ້ນເກມດູບາດນີ້. ນີ້ ເບິ່ງຕິລະ ມັນຄວນບໍ່? ຄວນບໍ່? ສະນັ້ນສະແດງວ່າໃນໄລຟ໌ສົດມື້ວານນີ້ ລາວວ່າມັນເປັນເວລາພັກຜ່ອນຂອງລາວ ສະແດງວ່າມັນບໍ່ແມ່ນ ມັນເປັນເວລາ ຄັນເຈົ້າພັກຜ່ອນໄດ້ແລ້ວ ເປັນຫຍັງຄົນອື່ນຄືເຮັດວຽກຢູ່ ແມ່ນບໍ່ອາຈານ? ລາວອາດຈະເປັນເວລາພັກຜ່ອນຂອງລາວກໍໄດ້ ພັກຜ່ອນແບບບໍ່ໄດ້ສົນໃຈໃຍດີຄວາມເປັນຄວາມຕາຍຂອງຜູ້ອື່ນ. ເຊິ່ງຕອນນີ້ນີ້ ທາງທີມອາຈານໄດ້ເອີ້ນໃຊ້ວຽກລາວບໍ່ຕອນນີ້? ກໍຕ້ອງຍ້ອນກັບມາເບິ່ງໝ່ອງນີ້ວ່າ ຄຸນຢູ່ໃນໜ້າທີ່ອີ່ຫຍັງ? ຄຸນຢູ່ໃນໜ້າທີ່ອີ່ຫຍັງໃນໂຄງສ້າງນີ້? ແລ້ວກໍໃນໂຄງສ້າງນີ້ເນຍ ໃນຂະນະທີ່ຄຸນຄິດວ່າຄຸນເປັນຄະນະທຳງານ ຄຸນຄວນທີ່ຈະຊ່ອຍໝູ່ບໍ່ ທີ່ໝູ່ເຂົາກຳລັງເດືອດຮ້ອນຢູ່ນີ້ ແມ່ນບໍ່? ເຂົາກຳລັງເປັນກຳລັງຕາຍ ແລ້ວໃນຄລິບເນຍ ໃນກ້ອງ CCTV ເຂົາຈະຮ້ອງອອກມາເລີຍ ເພາະເຂົາຮູ້ວ່າຜູ້ໃດຢູ່ຕົງຈຸດນັ້ນນະ. ຮ້ອງມາວ່າຊ່ອຍຫຍິບອັນນັ້ນອັນນີ້ໃຫ້ແດ່ ເຂົາກໍນອນຫຼິ້ນເກມເສີຍຢູ່. ລາວຢູ່ຈຸດນີ້ເນາະ ແລ້ວເຂົາເອີ້ນຮ້ອງໃສ່ລາວເນາະ. ມັນຈະມີພາບ CCTV ຢູ່ອັນໜຶ່ງ ເຮົາ ຄຳຖາມແຕ່ລະຄຳຖາມນະຄັບ ໄມ່ຕົງປະເດັນສັກຢ່າງ. ຂວາຂອງພາບ ລອງຫາພາບນັ້ນເບິ່ງ. ຖາມແບບຄົນໄມ່ມີຄວາມຄິດ ໄມ່ມີຄວາມຮູ້. ເຮົາຊິກາຣັນຕີຢ່າງໜຶ່ງ ຫຼັງຈາກທີ່ພາບນີ້ເຜີຍອອກມາ. ໂຕນີ້ບໍ ໃນຂະນະທີ່ລາວຫຼິ້ນເກມຢູ່ນະ ທຸກຄົນກຳລັງເຮັດພາລະກິດຢູ່ໃດ ບໍ່ໄດ້ແມ່ນເວລາພັກເດີ. ມຸມຜົມຢູ່ສູງກວ່ານັ້ນ ອີກມຸມໜຶ່ງ ມຸມຂອບ ເອົານິ້ວຊີ້ໃຫ້ນະ ເສື້ອດຳໆ ຕົວໜັງສືສະກຣີນສີເທົາ. ນີ້ແຫຼະຜູ້ຮ້າຍໆ ຢືນຢູ່ມຸມ. ຕອນນີ້ເປັນການທີ່ຜົມຟ້າວເຂົ້າໄປປະເມີນໜ້າຖ້ຳ ແລ້ວກໍທີມອອກມາຄົນໜຶ່ງ ກໍຄືຄູເບັນ ອອກມາແຈ້ງວ່າຄົນນະຕິດຢູ່ໃນຖ້ຳຢູ່ ແລ້ວເຮົາເນຍຟ້າວແລ່ນໄປເບິ່ງວ່າເຫດການນີ້ຈະຕ້ອງແກ້ໄຂແບບໃດ. ບາດນີ້ເຫດການຫຼັງຈາກທີ່ເຮົາຢືນຢູ່ນີ້ລຽບຮ້ອຍເນຍ ເຮົາແລ່ນຂຶ້ນມາຜູ້ດຽວ ເຮົາແລ່ນຂຶ້ນມາຄົນດຽວ ແລ່ນຂຶ້ນມາໝ່ອງທີ່ທ້າວນີ້ເນຍນອນຫຼິ້ນເກມຢູ່ຫັ້ນລະ ເພື່ອມາປ່ຽນເຄື່ອງ ມາປ່ຽນເສື້ອຜ້າ. ເຮົາປ່ຽນເສື້ອຜ້າເພື່ອທີ່ຈະລົງຖ້ຳໄປຊ່ອຍນ້ອງອີກສີ່ຄົນ. ເຮົາກຸລີກຸຈອຍຂຶ້ນມາ. ມື້ນັ້ນເລີຍບໍອາຈານ? ມື້ທີ່ລາວຫຼິ້ນເກມເລີຍບໍ? ຟັງແລ້ວກໍເໜື່ອຍແທນ. ແລ້ວເຮົາແລ່ນຂຶ້ນມານີ້ ເຮົາກໍເຫັນຢູ່ຫັ້ນລະ ແຕ່ເຮົາບໍ່ໄດ້ສົນໃຈ ເພາະວ່າເຮົາບໍ່ໄດ້ມາສົນໃຈເລື່ອງພວກນີ້ ເຮົາກໍມອງວ່າເປັນເລື່ອງທົ່ວໄປນະ ບໍ່ໄດ້ສົນໃຈຫຍັງ. ແຕ່ເພິ່ງມາຮູ້ປະເດັນທີ່ມັນຄາບກ່ຽວຫຼາຍໆຕໍ່ຫຼາຍຢ່າງວ່າມັນມີຜົນ ນັ້ນລະ ເຮົາກໍເລີຍຟ້າວແລ່ນລົງໄປ. ເລື່ອງມັນໄມ່ຈົບໄມ່ສິ້ນ ເພາະສອງຄົນສາມຄົນນັ້ນແຫຼະ. ຂຶ້ນມາປ່ຽນເຄື່ອງ ພໍມາປ່ຽນເຄື່ອງປ່ຽນເສື້ອຜ້າແລ້ວ ເຮົາກໍເຫັນຢູ່ໝ່ອງຫັ້ນຢູ່ ເຮົາກໍ ເພິ່ນນີ້ບໍ່ສະທົກສະທ້ານອີ່ຫຍັງກັບໝູ່ບໍ່ວະ ເຮົາກໍຟ້າວເຂົ້າຖ້ຳຂອງເຮົາໄປ ເຮົາກໍບໍ່ໄດ້ມາສົນໃຈກັບຂອງສ່ຳນີ້ຫັ້ນນະ. ດຽວຫຼາຍໆຄົນຈະບໍ່ເຂົ້າໃຈເນາະ ດຽວຊິວ່າ ເອະ ທີມງານໄທນີ້ກັ່ນແກ້ງທ້າວກອນຫຼືເປລ່າ? ຖ້າເຂົາຍ້ອນໄປໄດ້ ແລ້ວເວລາລາວເຮັດວຽກເປັນຫຍັງຄືບໍ່ຖ່າຍເອົາ ແລ້ວເປັນຫຍັງຄືມາຖ່າຍເອົາເວລາທີ່ລາວ ເພາະວ່າຖ້າມາຊ່ວຍແລ້ວມັນມີບັນຫາແບບນີ້ ມັນມີປະເດັນແບບນີ້ນະ ເຂົາໄມ່ມາຊ່ວຍ ເນາະ. ອັນນີ້ແມ່ນຕອນລາວນອນຫຼິ້ນເກມເດີ ເປັນເວລາ 19 ໂມງ 2 ນາທີເນາະ ຕອນທີ່ລາວຫຼິ້ນເກມຢູ່ໃນຂະນະນີ້ແມ່ນທາງທີມງານໄທເພິ່ນນີ້ນະ ຍັງເຮັດພາລະກິດຢູ່ໃນຖ້ຳຢູ່ ເນາະ. ແລ້ວກໍມີທາງທີມງານໄທນີ້ ອັນນີ້ກໍເວົ້າຕາມໄທມລາຍເດີ ມີທາງທີມງານໄທນີ້ກໍໄດ້ເອີ້ນໃສ່ເພິ່ນເນາະ ໃຫ້ເພິ່ນຊ່ອຍອີ່ຫຍັງຈັກຢ່າງກໍ ຊ່ອຍອີ່ຫຍັງກໍອາຈານ? ເຂົາໃຫ້ຫຍິບອຸປະກອນຫັ້ນລະມາ ຫຍິບເຄື່ອງຫັ້ນລະມາ. ດຽວອັນຊ່ວງທີ່ເລື່ອງຂອງຂໍ້ມູນຢືນຢັນນະ ເຮົາຊິບອກຈັ່ງຊີ້ວ່າ ໄດ້ມອບໝາຍນ້ອງມານັດແລ້ວວ່າເອົາຂຶ້ນມາຊີ້ແຈງໃຫ້ໄດ້ຟັງໃຫ້ໄດ້ເບິ່ງນະຄັບ ເພາະວ່າເຮົາກໍເພິ່ງກັບມາບ້ານ ເອກະສານເຮົາຝາກໄວ້ກັບທາງນ້ອງມານັດທັງໝົດທັງມວນ. ດຽວໃຫ້ນ້ອງເຂົາຂຶ້ນມາອີກ. ໂອເຄ ດຽວອັນ ຂໍອະນຸຍາດອາຈານແປັບໜຶ່ງເນາະ ຂໍອະນຸຍາດເດີ ເພື່ອຄວາມເປັນກາງຂອງທາງກູ້ໄພໄທເນາະ ທີ່ທ້າວກອນເວົ້າຢູ່ໃນໄລຟ໌ສົດມື້ວານນີ້ວ່າ ມັນເປັນຊ່ວງໄລຍະເວລາທີ່ລາວພັກຜ່ອນແລ້ວ ລາວກໍຈຶ່ງມາຫຼິ້ນເກມແບບຄາຍຄຽດຜ່ອນຄາຍອີ່ຫຍັງຊື່ໆເນາະ. ອັນນີ້ໄທມລາຍເນາະ ໄມ່ມີຄວາມຮູ້ອະໄລ ແຕ່ວ່າ ເວລາ 7 ໂມງ 2 ນາທີ ຫຼືວ່າ 19 ໂມງ 2 ນາທີ ບາງຄຳຖາມກໍໄມ່ເຂົ້າປະເດັນ. ສິ່ງທີ່ລາວເວົ້າວ່າມັນເປັນເວລາພັກວຽກແລ້ວ ອາດຈະພັກວຽກຂອງລາວຄົນດຽວເນາະ. ອັນນີ້ ຄືທີມກູ້ໄພໄທນີ້ນະ ເຂົາຍັງເຮັດພາລະກິດຢູ່ທາງໃນຢູ່ ແລະ ກໍເອີ້ນໃສ່ລາວໃຫ້ເອົາອຸປະກອນບາງຢ່າງໃຫ້ໄປໃຫ້ເຂົາເນາະ ແຕ່ລາວກໍຫຼິ້ນເກມຢູ່ຫັ້ນແຫຼະເນຍ ເປັນເວລາ 19 ໂມງ 12 ນາທີ ແລ້ວເນຍ ອັນນີ້ຄືອາຈານເນາະ. ແມ່ນລະ. ພວກເຈົ້າເບິ່ງ ທຸກຄົນຍັງຢູ່ໃນສະພາບເຄື່ອງເປິເປື້ອນຢູ່ນະ ເຄື່ອງປຽກ ແລະ ເປິເປື້ອນຢູ່ນີ້ນະ ເປັນເວລາເນຍ ມັນໄລ່ເລ່ຍກັນເລີຍເນຍ 6 ໂມງ 7 ໂມງຍັງນີ້ນະ ມັນຄືຊ່ວງໃນໄລຍະເວລາລາວຫຼິ້ນເກມ. ແລ້ວເບິ່ງພີ່ປອນບໍ່ນີ້? ອັນນີ້ຄູເບັນ ອອກຈາກຖ້ຳມາ ເໜືອແທນກູ້ໄພໄທເນາະ. ແລ້ວທ້າວກອນເນາະ ຂຶ້ນໄປຊ່ອຍເຂົາ ຍັງໄງກໍຕ້ອງຂໍໂທດດ້ວຍນະຄັບ. ພວກເຈົ້າເບິ່ງໄທມລາຍເອົາເນາະ ນີ້ ແລ້ວໃນຂະນະເວລານັ້ນເອງນີ້ ຕອນນີ້ 19 ໂມງ ອັນນີ້ຄືຕອນຊ່ອຍອອກມາໄດ້ແລ້ວ ເນຍ ເປັນມື້ທີ່ເຂົາຊ່ອຍເຫຼືອຜູ້ທີ່ຕິດຢູ່ໃນຖ້ຳອອກມາໄດ້ ແລ້ວນອນຫຼິ້ນເກມໄດ້ຈັ່ງໃດ? ເວລາພັກສຳລັບພວກເຮົາເນຍ 4 ທຸ່ມ 5 ທຸ່ມ ພວກເຮົາກໍຍັງເຮັດວຽກຢູ່ນະ. ອັນນີ້ກໍຕ້ອງໃຫ້ຄວາມເປັນທຳທາງທີມກູ້ໄພໄທເນາະ ຈັກໜ່ອຍຊິວ່າ ເຈົ້າມາຖ່າຍຕອນຂ້ອຍຫຼິ້ນເກມ ຕອນຂ້ອຍເຮັດວຽກ ຄືບໍ່ຖ່າຍເອົາແດ່? ເອົ້າ ອາຈານ ຕອນລາວເຮັດວຽກ ຄືກໍຕ້ອງບອກຢ່າງຈັ່ງຊີ້ເນາະວ່າ ນ້ອງເອີຍ ແມ່ນຊິເວົ້າອີ່ຫຍັງອອກໄປ ໃຫ້ລະມັດລະວັງມູນເຫດ ແລະກະຜົນທີ່ມັນມີຕາມມາ ເພາະວ່າຄົນຈັ່ງພວກເຮົາເນຍ ມີວຸດທິພາວະ ບໍ່ແມ່ນຊິເວົ້າອີ່ຫຍັງລອຍໆ. ຄັນເບິ່ງຕາມເຟສເຮົາຍ້ອນຫຼັງເນຍ ເຮົາແທບຈະບໍ່ມາລຳລີລຳໄລນຳເລື່ອງຂອງພວກນີ້ດ້ວຍຊ້ຳ. ແຕ່ຄັນເຮົາໄດ້ເວົ້າອີ່ຫຍັງສັກຢ່າງໜຶ່ງ ແຜ່ນດິນກໍປີ້ນນະ. ຄັນເຮົາໄດ້ເວົ້າເນຍ ແຜ່ນດິນມັນປີ້ນ. ດັ່ງນັ້ນແລ້ວ ກ່ອນຊິເວົ້າອີ່ຫຍັງເນຍ ຕ້ອງລະມັດລະວັງເດີນ້ອງຫຼ້າ. ອັນນີ້ຝາກເຖິງນ້ອງນະ ຄັນໄດ້ເບິ່ງໄລຟ໌ຢູ່. ຄືຊາວນຳກໍພະຍາຍາມຕິດຕໍ່ລາວໃຫ້ລາວຂຶ້ນມາໄລຟ໌ເນາະ ເພື່ອຈະໄດ້ທັງສອງຝ່າຍລົມກັນເນາະ ວ່າມັນເປັນຈັ່ງໃດແທ້ ມັນເປັນຄືທ້າວກອນເວົ້າບໍ່ ຫຼືວ່າມັນເປັນຄືທາງທີມກູ້ໄພໄທເວົ້າ. ນະຄັບ ພີ່ໆ ຟັງແລ້ວຄິດກັນຍັງໄງນະຄັບ ກັບຄຳຖາມຂອງອາຊໍປາກແจ๋ວຄົນນີ້ນະຄັບ ຊຶ່ງຖາມກ່ຽວກັບໃນເລື່ອງທີ່ເກີດຂຶ້ນນະຄັບຜົມ ແລ້ວກໍທີ່ວ່າການທຳພາລະກິດນະຄັບ ບາງຄຳຖາມກໍໄມ່ໜ້າຈະຖາມອອກມານະຄັບ ນະ ນີ້ແຫຼະທີ່ຕົວເອງໄມ່ໄດ້ຕິດຕາມຂ່າວ ແຕ່ກໍຍັງຢາກຈະຖາມນະ. ແລ້ວຄັບ ພີ່ໆ ຄິດຍັງໄງນະຄັບ ຝາກກົດໄລ ກົດແຊ ກົດຕິດຕາມນະຄັບ. ຂອບຄຸນຄັບຜົມ.